पुरी गोटे एमती जिनस ना आम समस्तଙ୍କର बहुत प्रिय आउ आमे समस्ते चाहूँ पुरी छाणिला बेले केमती सबू पुरी पूरा बढ़िया से फुलू आउ बहु समय पर्यंत ना नरम रहू। जदि आपण आगु केबे भी पुरी बनै नाहंती अथवा बनाउचंती किंतु आपणकर पुरीटा टाण हो जाउची, सबू पुरी भल से फुलुनी, गोटे फुलिले आउ गोटे फुलुनी, आउ जदि फुलुची भी ना तापरे फाटी जाउची, नहले ना पुरीटा बहुत तेल पिउची, ताहले आजिर वीडियो खास करी आपणक पई। मु आजिर वीडियो रे बहुत सब टिप्स शेयर करिछि जोथिरे आपण सबु बेले गोटे परफेक्ट पुरी बनै पारिबे। वीडियो को स्किप न करी पूरा देखंतु काहेकि ना आजि परठू आपणकर पुरी सबु बेले परफेक्ट बनिबो। गोटे बढ़िया पुरी बनेबा पाई ना प्रथमे आपण नियंतु गोटे बड़ जगाटे जोथिरे अटा चकड़िया पाई सुविधा हबो, नहले जोथिरे आपण सबुदिन अटा चकड़ुछंती सेई जगाटा नियंतु। तापरे एठी मु नेइछि 2 कप अटा, आपण गोटे ग्लास हो ताटिया हो किछि गोटे सेट कर दियंतु जोथिरे आपण सबु जिंस को मापिकी नेबे। देखंतु पुरी तो आमे समस्ते बनाउछु किंतु मनरे गोटे थाएनी कि पुरीटा केमती तेल बिल्कुल भी न टाणु आउ बहुत समय पर्यंत ना टिके फुलिकी रहू, क्रिस्पी भी रहू आउ सॉफ्ट भी हेई थाउ। सेथिपाई मु गोटे बढ़िया ट्रिक्स कहिबी। आमे एठी नबा सुजी। एठी मु 2 चामच नौची सुजी, चामचटा देखि नियंतु, एई चामच मापर मु एठी 2 चामच सुजी नेइची। सुजीरु बहुत समय पर्यंत पुरीटा क्रिस्पी रहिबो आउ तार कलरटा भी ना बहुत बढ़िया बाहरिकी आसीबो। आउ गोटे जिनस आमे पुरी रे पकेइबा जोटा कि सीक्रेट इंग्रेडिएंट आउ सेटा होची मैदा। एई चामच रे मु नेइची 2 बड़ चामच मैदा। आपण भाबिबे पुरी रे पुणी मैदार कोन काम? मैदा जोगु पुरीटा नरम हबो आउ आमे जो सुजी पकेइथिले सेइथरु पुरीटा हमर बहुत क्रिस्पी हबो। आपण देखिबे पुरी छाणिला बेले पुरी बिल्कुल भी तेल पीबनी आउ बहुत समय जाके ना फुलिकी रहिबो आउ क्रिस्पी रहिबो। एटा गोटे बढ़िया ट्रिक्स टे आपण निश्चिंत अप्लाई करिवे। मो ग्यारंटी सबु थरक पुरी बढ़िया बाहरिबो। एबे आमे एथिरे दबा अध छोट चामच लुण। बिना लुण रे भी आपण पुरी छाणी पारिबे किंतु टिके लुण पकेले ना पुरीटा खाइबा पई भल लागे। नेक्स्ट जो जिनस आमे दबा सेटा होची चीनी। एरा गोटे बढ़िया जिनस पुरी रे बढ़िया कलर आनिबो। चीनीटा पूरा ऑप्शनल अछि। आपण जदि चाहूतिबे पुरी रो जो बाहर कलरटा ना टिके हल्का ब्राउनिश हेकी बढ़िया कलरटा गोल्डन भलिया कलरटा आसु ताहले आपण निश्चिंत चीनी पकेबे, नहले आपण स्किप कर देबे। एठी मु देइची गोटे छोट चामच चीनी। सबु जिनस को आमे एठी भल्ल कि मिक्स कर दबा। मु सबु जिनस को ना पूरा डिटेल्स रे कहूची ताकि ना जो माने नुआ नुआ पुरी बनाउचंती, नुआ नुआ जो माने रोसेई करूचंती ना तांको किछि भी असुविधा न हो, से ए वीडियो को देखिकी माने टेंशन फ्री हेकी गोटे भल्ल पुरीटा छाणी पारंतु। तो एठी देखंतु सबु जिनस को मु एबे भल्ल कि मिक्स करनेली आउ एई टाइम रे मु देई देबी तेल। एठी मु देइछि 2 बड़ चामच तेल। तेल देले कौन हबो ना पुरीटा हमर बढ़िया कि नरम हेकी बनिबो। तो तेल को ना अट्टा संगे आपण कौन करिवे भल्ल कि घसी घसी कि टिके मिक्स करिवे जेमति तेलटा हमर ना पूरा अट्टा रे लागि जिवो। देखंतु एठी केमति मु घसी घसी मिक्स करूची, एमति आपण घसी घसी कि भल्ल कि मिक्स करनेबे। चलंतु एठी हमर मिक्स हो गला। एबे आमे नबा पानी अटा चकड़िया पाई, किंतु पानी ना आपण पूरा गरम पानी नेबे। माने मु गोटे थर पूरा बॉयल कर देइची पानीटा, माने मु हाथ भी मारी पारुनी एते गरम अछि पानीटा एबे। तो आपण एमती बहुत गरम पानी नेबे। सेति पई देखंतु मु एठी चामच सहाय्य रे मिक्स करूची। आ पानी ना आपण एका थरे बिल्कुल भी देबेनी, अल्प अल्प करिकी पानी दउथिबे आउ तापरे चकड़ुथिबे। काहेकि ना आमे जो एठी अटाटा चकड़ीबा ना आमको टाण अटा चकड़ियार अछि। टाण अटा चकड़ले कौन हबो ना पुरीटा बिल्कुल भी तेल पीबनी आउ सबु पुरी पूरा बढ़िया से फुलिबो। आपण जदि टिके नरम अटा चकड़ी देबे ना देखिबे तेल छाणिला बेलक ना बहुत तेल पीजिबो। सेति पई एटा गोटे बहुत इंपोर्टेंट टिप्स टे। आपण अल्प अल्प करिकी पानी दियंतु आउ गोटे टाण अटा माने पूरा स्टिफ अटाटे एठी चकड़ी की रेडी करंतु। पुरी पाई ना आमको सब बेले रुटी ठू टाण अटा चकड़िया को पड़े। आपण जदि रुटी भलिया नरम अटा चकड़ी देबे ना बहुत तेल पीजिबो आउ बहुत समय जाके ना क्रिस्पी रहिबनी। सेति पई एठी आपण देखि पारुथिबे मु टिके टिके पानी दउची आउ गोटे सख्त माने हार्ड अटाटे एठी चकड़ी की रेडी करूची। आपण मानकु मो वीडियो जदि सब भल लागुची ताहले प्लीज मु रिक्वेस्ट करिबी वीडियो को लाइक करिया पई। आउ जदि चैनल ले नुआ अछंती ए पर्यंत सब्सक्राइब करनांती ताहले प्लीज गोटे सब्सक्राइब कर देबे। तो एठी देखंतु मो अटा को बढ़िया से चकड़ी की केमती चिक्कण करिके एठी चकड़ीची आउ टाण करिकी चकड़ीची। एठी आपण देखिकी जानि परुथिबे ना मु एठी 2 कप अटा नेइथिली, मते पाखा पाखी गोटे कप भलिया पानी लागि जाईची एमती टाण करिकी अटा चकड़िया पई।
ଏଇଠି ଆମେ ଟିକେ ତେଲ ନେଇକି ଅଟା ଚକଟାର ଉପରେ ଲଗେଇଦେବା। ଏଥିରେ କ'ଣ ହେବ ନା ଅଟା ଚକଟିକି ଯେଉଁ ରଖିଛେ ଆମେ ବାହାରଟା ବିଲକୁଲ ବି ଶୁଖିବନି। ଆଉ ଆମେ ଯେଉଁ ଗରମ ପାଣିରେ ଚକଡ଼ିଲେ ନା ଆମେ ଯେଉଁ ସୁଜି ହେରିକା ପକେଇଛେ ସିଏ ସବୁ ବି ଭଲକି ଟିକେ ଫୁଲିଯିବ ଆଉ ଅଟାଟା ବି ଏଠି ଭଲକି ସେଟ୍ ହେଇଯିବ। ତ ଏଇଠି ଚକଡ଼ି ସାରିଲା ପରେ ଆପଣ 15ରୁ 20 ମିନିଟ୍ ମ୍ୟାକ୍ସିମମ୍ 20 ମିନିଟ୍ ପର୍ଯ୍ୟନ୍ତ ଟିକେ ରେଷ୍ଟରେ ଛାଡ଼ନ୍ତୁ। ତାଠୁ ଅଧିକା ସମୟ ରଖିବେନି। ମାନେ ଆପଣ ଚକଡ଼ିକି ଏମିତି ଘଣ୍ଟେ ଖଣ୍ଡେ ଛାଡ଼ିଦେବେନି, ନହେଲେ ପୁଣି ତେଲ ନା ବହୁତ ଟାଣିବ ପୁରୀ ଛାଣିଲା ବେଳେ। ପାଖାପାଖି ଏଠି 15 ମିନିଟ୍ ହେଇଗଲାଣି। ଆଉ ଟିକେ ଉପରେ ଖାଲି ତେଲ ପକେଇ ନେବି, ଆଉ ଥରେ ଖାଲି ଟିକେ ଅଟାକୁ ଏଠି ଚକଡ଼ି ନେବି। ଏଇଠି ଆମର ଅଟା ଚକଟା ବିଲକୁଲ ବି ରେଡ଼ି ଅଛି। ଏବେ ମୁଁ ତାକୁ ଦୁଇଟା ପାର୍ଟରେ ଡିଭାଇଡ଼ କରିଦେବି। ଆଉ ଗୋଟେ ପାର୍ଟ ନେଇଯିବି, ଆଉ ଗୋଟେ ପାର୍ଟକୁ ନା ଆପଣ ଏମିତି କଭର କରିକି ଛାଡ଼ିବେ। ଖୋଲା ବିଲକୁଲ ବି ରଖିବେନି, ନହେଲେ ନା ଟାଣ ହେଇଯିବ ଆମ ଅଟା ଚକଟାଟା। ତାପରେ ଏଇଠି ଦେଖନ୍ତୁ ଏମିତି ହାତରେ ଗୋଟେ ଲମ୍ବା କରିକି ବନେଇ ଦିଅନ୍ତୁ, ଗୋଟେ ଲଗ୍ ଟାଇପ୍ର ଏମିତି ବନେଇ ଦିଅନ୍ତୁ। ଏଥିରେ କ'ଣ ହେବ ନା ସବୁ ପୁରୀ ଆପଣ ନା ଗୋଟେ ସାଇଜ୍ର ପୁରା ବାହାର କରିପାରିବେ। ଏଇଠି ଆପଣ ଛୋଟ ଛୋଟ କରିକି ଗୁଳା ସବୁ ରେଡ଼ି କରିଦିଅନ୍ତୁ ପୁରୀ ପାଇଁକି। ପୁରୀ କରିବା ନା ବହୁତ ସହଜ। କେତେଟା ଟ୍ରିକ୍ସ ମୁଁ କହିଛି, ଟିପ୍ସ କହିଛି, ସେସବୁ ଆପଣ ଆପ୍ଲାଏ କରିକି କରନ୍ତୁ। ଦେଖିବେ ସବୁଥରକ ପୁରୀ ଆପଣଙ୍କର ବହୁତ ବଢ଼ିଆ ବାହାରିବ। ତାପରେ ଗୋଟେ ଗୁଳାକୁ ଏମିତି ହାତରେ ନିଅନ୍ତୁ ଆଉ ବଢ଼ିଆ ସେ ଗୋଲ କରନ୍ତୁ। ଟିକେ ପ୍ରେସ୍ କରିକି କରିବେ ଯେମିତିକି ବାହାରେ ନା ବିଲକୁଲ ବି କ୍ରାକ୍ସ ନଥିବ। ପୁରା ଚିକଣ ହେଇକି ଦେଖୁଛନ୍ତି ବାହାରଟା କେମିତି ହେଇଛି, ଜମା ବି ଫାଟିନି କେଉଁଠି, ବିଲକୁଲ ବି କ୍ରାକ୍ସ ନାହିଁ। ତ ଏମିତି ଗୁଳା ଆପଣ ଗୋଟେ ଗୋଟେ କରିକି ହାତ ମଝିରେ ରଖିକି ସବୁତକ ଗୁଳା ଏଇଠି ଆପଣ ରେଡ଼ି କରିନିଅନ୍ତୁ। ତ ଏଇଠି ଦେଖନ୍ତୁ ସବୁ ଗୁଳା ମୁଁ ରେଡ଼ି କରିଦେଲି। ଏବେ ଚାଲନ୍ତୁ ଆମେ ପୁରୀ ଛାଣିବା ପାଇଁ ତେଲ ବସେଇବା। ଏଇଠି ଗୋଟେ କଢ଼େଇ ନେବେ ଆଉ କଢ଼େଇରେ ଦେଇଦେବେ ତେଲ। ବହୁତ ଇମ୍ପୋର୍ଟାଣ୍ଟ ପଏଣ୍ଟ, ପୁରୀ ଛାଣିବା ପାଇଁ ନା ତେଲଟା ସବୁବେଳେ ଯେମିତି ବହୁତ ଗରମ ହେଇଥିବ। ଆପଣ ଯଦି ଥଣ୍ଡା ତେଲରେ କି କମ୍ ଗରମ ବାଲା ତେଲରେ ପୁରୀ ଛାଣିବେ ନା, ଏକରେ ପୁରୀ ଜମା ବି ଭଲ ଫୁଲିବନି ଆଉ ବହୁତ ତେଲ ପିଇବ ଆଉ ଅଳ୍ପ ସମୟ ପରେ ଦେଖିବେ ସେ ପୁରା ନରମ ହେଇଯାଇଥିବ। ତ ପୁରୀ ଛାଣିବା ପାଇଁ ସବୁଠୁ ଇମ୍ପୋର୍ଟାଣ୍ଟ ଟିପ୍ସ ହେଲା ତେଲଟା ଯେମିତି ନା ଆମର ଟିକେ ଭଲ କି ଗରମ ହେଇଥିବ। ଗରମ ଗରମ ତେଲରେ ଆପଣ ପୁରୀ ଛାଣନ୍ତୁ। ସବୁ ପୁରୀ ପୁରା ବଢ଼ିଆ ସେ ଫୁଲିବ ଆଉ ବିଲକୁଲ ବି ଦେଖିବେ ତେଲ ପିଇବନି। ତ ମୁଁ ଏବେ ତେଲକୁ ବସେଇଦେଲି ଗରମ ହେବା ପାଇଁ। ଏଇଠି ଟିକେ ହାତରେ ମୁଁ ତେଲ ନେଇକି ସବୁ ଗୁଳା ଉପରେ ଟିକେ ତେଲ ମାରିଦେବି। ଏଥିରେ ଆମର ଗୁଳା ଗୁଡ଼ାକ ନା ଶୁଖିବନି ବି। ତାପରେ ଏଇଠି ଦେଖନ୍ତୁ ମୁଁ ଗୋଟେ ବେଲଣା କାଠି ନେଇଯାଇଛି। ବେଲଣା କାଠିରେ ବି ଟିକେ ତେଲ ମାରିଦେବି, କାହିଁକିନା ଆମେ ଅଟା ଦେଇକି ବେଲିବାନି, ଖାଲି ଏମିତି ପୁରୀକୁ ବେଲିବା। ଆଉ ମୁଁ ଯେଉଁ ତଳେ ପୁରୀ ବେଲିବି ନା ତଳେ ବି ଟିକେ ତେଲ ମାରିଦେଲି। ଆପଣ ଯଦି ବେଲଣା ପଟାରେ ବେଲୁଥିବେ ତ ବେଲଣା ପଟାରେ ବି ଟିକେ ଆପଣ ଏମିତି ତେଲ ମାରିଦେବେ। ଆଉ ଗୋଟେ ଗୁଳା ନେଇ ଆସିବେ ଆଉ ବାକି ଗୁଳାକୁ ଘୋଡ଼େଇକି ସାଇଡ଼ରେ ରଖିଦେବେ, ଯେମିତି ବାକି ଗୁଳା ବି ନା ନ ଶୁଖୁ। ଏଇଠି ଆପଣ ପୁରା ହାଲକା ହାତ କରିକି ସବୁ ଆଡ଼କୁ ପ୍ରେସ୍ କରିକି ଗୋଲ ପୁରୀ ବନାନ୍ତୁ। ମାନେ ଆପଣ ଗୋଟେ ଜାଗାରେ ନା ପୁରା ପ୍ରେସର ଦେବେନି, ଚାରିଆଡ଼କୁ ପ୍ରେସର ଦେଇକି ବନେଇବେ। ଏଠି କିଛି ଅଟା ମଇଦାର ଆବଶ୍ୟକତା ନାହିଁ, ଖାଲି ଟିକେ ବେଲଣା କାଠିରେ ଆପଣ ତେଲ ଲଗେଇ ଦେଇଥିବେ ଆଉ ବେଲଣା ପଟାରେ ଟିକେ ତେଲକୁ ଗ୍ରୀସ୍ କରିଦେଇଥିବେ ଆଉ ଆପଣ ପୁରୀ ବେଲିବେ। ଆଉ ଗୋଟେ ଇମ୍ପୋର୍ଟାଣ୍ଟ ଟିପ୍ସ, ପୁରୀ ନା ଆପଣ ପୁରା ପତଳା କରିକି ବେଲିବେନି। ସେଥିରେ କ'ଣ ହେବ ନା ଯେତେବେଳେ ଆପଣ ତେଲରେ ଛାଣିବେ ସେ ଫୁଲିବ, କିନ୍ତୁ ତାପରେ କ'ଣ ହେବ ନା ଫାଟିଯିବ ସାଙ୍ଗେ ସାଙ୍ଗେ। ଆଉ ଯଦି ଆପଣ ବେଶୀ ମୋଟା କରିକି ବି ବେଲି ଦେବେ ନା ପୁରୀ ଆପଣଙ୍କର ବିଲକୁଲ ବି ମାନେ ଫୁଲିବନି ଆଉ ବିଲକୁଲ ଭଲ ପୁରୀ ହେବନି। ସେଥିପାଇଁ ଆପଣ ଯେଉଁ ବେଲୁଛନ୍ତି ନା ମିଡ଼ିୟମ୍ ଥିକନେସ୍ ରଖନ୍ତୁ, ନା ବହୁତ ପତଳା ନା ବହୁତ ମୋଟା, ମାନେ ମିଡ଼ିୟମ୍ ଥିକନେସ୍ଟା ରଖନ୍ତୁ। ସବୁବେଳେ ପୁରୀ ଆପଣଙ୍କର ପୁରା ପରଫେକ୍ଟ ଫୁଲିବ। ଏଇଠି ଆମର ତେଲ ବଢ଼ିଆ କି ଗରମ ହେଇଯାଇଛି। କେମିତି ଚେକ୍ କରିବେ ଆପଣ କି ତେଲ ଆମର ବଢ଼ିଆ ସେ ଗରମ ହେଇଛି କି ନାହିଁ? ତ ଗୋଟେ ଛୋଟ ଅଟା ଚକଟାଟେ ଆପଣ ଏମିତି ତେଲରେ ପକାନ୍ତୁ। ଦେଖିବେ ଯଦି ସାଙ୍ଗେ ସାଙ୍ଗେ ପୁରା ଉଠିକି ଉପରକୁ ଆସିଗଲା ନା ତେଲ ଆମର ବିଲକୁଲ ପରଫେକ୍ଟ ଅଛି ପୁରୀ ଛାଣିବା ପାଇଁ। କାହିଁକିନା ପୁରୀ ଆମେ ଗରମ ତେଲରେ ଛାଣିବା। ତେଲ ଆମର ଏଠି ବଢ଼ିଆ ଗରମ ଅଛି। ହାଲକା ହାଲକା କରିକି ଆମେ ଗୋଟେ ପୁରୀକୁ ନେଇକି ପକେଇବା। ଆଉ ଯେମିତି ପୁରୀର ଗୋଟେ ସାଇଡ଼୍ଟା ଫୁଲି ଆସିବ ନା ଏମିତି ଡାଲଚଟୁ ଧରିକି ଉପରେ ପ୍ରେସ୍ କରିବେ, ହାଲକା ହାଲକା କରି ପ୍ରେସ୍ କରୁଥିବେ ଉପରକୁ। ତ ପୁରୀ ଆପଣ ଦେଖନ୍ତୁ କେତେ ସୁନ୍ଦର ଫୁଲିଗଲା ପୁରା ସାଙ୍ଗେ ସାଙ୍ଗେ, ଦେଖିଛନ୍ତି ନା? ତାପରେ ଏମିତି କିଛି ସେକେଣ୍ଡ ପାଇଁ ୱେଟ୍ କରିବେ, ତାପରେ ପୁରୀକୁ ପଲଟେଇ ଦେବେ। ତ କେତେ ସୁନ୍ଦର ପୁରୀ ପୁରା ଫୁଲିଛି। ଗୋଟେ ଥରରେ ହିଁ ନା ଆପଣଙ୍କର ପୁରୀ ପୁରା ପରଫେକ୍ଟ ଫୁଲିବ। ତ ଏଇଠି ଦେଖିପାରୁଥିବେ ପୁରୀ ଆମର କେତେ ସୁନ୍ଦର ହେଇଛି। ଆପଣଙ୍କୁ କେମିତିଆ ପୁରୀ ପସନ୍ଦ ସେଇ ହିସାବରେ ଆପଣ ଛାଣିବେ। ଆପଣଙ୍କୁ ଯଦି ଟିକେ ବେଶୀ କଲର୍ ବାଲା ପୁରୀ ପସନ୍ଦ, ବେଶୀ ଟିକେ ଡାର୍କ ପସନ୍ଦ, ତାହେଲେ ଟିକେ ଅଧିକ ସେକେଣ୍ଡ ପାଇଁ ଗୋଟେ ପଟ ସାଇଡ଼୍କୁ ରଖିବେ। ଯଦି ଆପଣଙ୍କୁ ଏତେ ବି ଡାର୍କ ପସନ୍ଦ ନୁହଁ, ତାହେଲେ ଆପଣ ଆଉ ଟିକେ ସମୟ କମ୍ କରିକି ଆପଣ ପୁରୀକୁ ବାହାର କରିନେବେ। ଆଉ ଗୋଟେ ପୁରୀ ଏଠି ମୁଁ ଛାଣିକି ଦେଖାଉଛି, ତାକି ଯେଉଁମାନେ ନୂଆ ନୂଆ ପୁରୀ ଛାଣୁଛନ୍ତି ନା ତାଙ୍କୁ କିଛି ଅସୁବିଧା ନ ହେଉ। ଯଦି ଆପଣ ଦେଖିବେ ତେଲଟା ବହୁତ ଗରମ ହେଇଯାଇଛି, ତାହେଲେ ଆପଣ ଗ୍ୟାସ୍ର ଫ୍ଲେମ୍କୁ ଟିକେ ମିଡ଼ିୟମ୍କୁ ଆଣିଦେବେ। ଏଇଠି ଦେଖନ୍ତୁ ସେକେଣ୍ଡ ପୁରୀ ବି କେମିତି ପୁରା ବେଲୁନ୍ ଭଳିଆ ସାଙ୍ଗେ ସାଙ୍ଗେ ଫୁଲିଗଲା।
ଆମ ଘର ଲୋକଙ୍କୁ ନା ଟିକେ ବେଶୀ ଗୋଲ୍ଡେନ୍ କଲର୍‌ର ପୁରୀଟା ପସନ୍ଦ, ମାନେ ଟିକେ ବେଶୀ ଛଣା ହେଇଥିବ। ସେଥିପାଇଁ ମୁଁ ଟିକେ ୱେଟ୍ କରୁଛି, ଅଧିକା ଟିକେ ଗୋଲ୍ଡେନ୍ କଲର୍ ହେଲା ପରେ ହିଁ ଛାଣୁଛି। ଯଦି ଆପଣଙ୍କୁ ଟିକେ କମ୍ ପସନ୍ଦ ଥିବ ପୁରୀଟା, ତାହେଲେ ଆଉ ଟିକେ ଜଲ୍ଦି ଆପଣ ପୁରୀଟାକୁ ବାହାର କରିବେ। ତ ଏଇଠି ଗୋଟେ ଗୋଟେ କରିକି ପୁରୀ ଆମର ଛାଣୁଛି। ଏଇଠି ପୁରୀକୁ ଦେଖିକି ଆପଣ ଜାଣିପାରୁଥିବେ, ଏ ପୁରୀର ସ୍ପେଶାଲିଟି ହେଲା ନା, ଏ ପୁରୀ ଏମିତି ଫୁଲାକୁ ଫୁଲା ରହିଥିବ ଆଉ ବିଲକୁଲ ବି ତେଲ ପିଇବନି। ଏଇଠି ଦେଖିକି ଜାଣିପାରୁଥିବେ ବିଲକୁଲ ବି ତେଲ ପିଇନି, ଆଉ ମୁଁ ସବୁ ପୁରୀ ଛାଣି ସାରିଲିଣି, କେମିତି ପୁରା ଫୁଲିକି ରହିଛି ସେମିତି। ତ ବଢ଼ିଆ ରେସିପି ଏଟା, ଆପଣ ନିଶ୍ଚିନ୍ତ ଟ୍ରାଏ କରନ୍ତୁ ଗୋଟେ ଥର, ଆପଣଙ୍କୁ ବହୁତ ପସନ୍ଦ ଆସିବ। ତ ଏମିତି ପୁରୀ ଆପଣ ଏନ୍ଜୟ କରନ୍ତୁ, ମୋତେ କମେଣ୍ଟ କରିକି କୁହନ୍ତୁ ଆଜିର ଭିଡ଼ିଓ ଆପଣଙ୍କୁ କେମିତି ଲାଗିଲା। ତ ମୁଁ ରହୁଛି, ପୁରୀ ବନେଇକି ଖାଇସାରିଲା ପରେ ମୋତେ ନିଶ୍ଚିନ୍ତ ଜଣେଇବେ। ପୁଣି ଥରେ ଦେଖା ହେବ ଆପଣଙ୍କ ସହିତ ଆଉ ଗୋଟେ ନୂଆ ଆଉ ଇଣ୍ଟରେଷ୍ଟିଂ ଭିଡ଼ିଓରେ। ଜୟ ଜଗନ୍ନାଥ।